ମୋ ମା ସେଦିନ ମୋ ଦୁନିଆ ଅନ୍ଧକାର ଥିଲା, ଆଖି ବନ୍ଦ ଥିଲା କିନ୍ତୁ ନିଶ୍ୱାସ ଚାଲିଥିଲା। ଯେତେବେଳେ ମୁଁ ଆଖି ଖୋଲି ଦୁନିଆ ଦେଖିଲି, ଜୀବନରେ ପ୍ରଥମ ଥର ମୋ କାନ୍ଦ ଦେଖି ମୋ ମା ହସିଥିଲା। ମୋ ହାତ ଧରି ସେ ମୋତେ ଚାଲିବା ଶିଖାଇଲା, ଆଉ ତାରି କୋଳରେ ସତେ ଯେମିତି ସ୍ୱର୍ଗର ସବୁ ସୁଖ ମିଳିଯାଉଥିଲା। धीरे धीरे समय सुअरे हजि जाए से पिलादिन। ମୁଁ ବଡ଼ ହେଲି, ନିଜ ଗୋଡ଼ରେ ନିଜେ ଠିଆ ହେଲି। ଟଙ୍କା କେଇଟା ପାଇଁ କେବଳ ମୋ ଗାଁ ନୁହେଁ, ମୋ ମାଠୁ ବି ଅନେକ ଦୂରକୁ ଚାଲିଗଲି। ଅନେକ ଦୂରକୁ ଚାଲିଗଲି। हाँ माँ, मैं ठीक अच्छी। रख रख, मैं बहुत व्यस्त अच्छी, तू रख लो। ନୂଆ ଜାଗା ଆଉ ନୂଆ ଜୀବନ ସାଥୀ ପାଇ ମୋ ମାର ସେ ସ୍ନେହ ମମତାର ବନ୍ଧନରୁ ମୁକ୍ତ ହେବାକୁ ଚାହୁଁଥିଲି। ଏବେ ତାର ପ୍ରତ୍ୟେକଟି କଥା ମୋ ମନରେ ବିରକ୍ତି ଭାବ ସୃଷ୍ଟି କରୁଥିଲା। ତାର ସେ ଗେହ୍ଲା ଆକଟ ଆଜି ମୋ ପାଇଁ ମୂଲ୍ୟ ହେଇନଥିଲା। ବଡ଼ ହୋଇଯାଇଥିଲି ନା, ଟଙ୍କା ବି ରୋଜଗାର କରୁଥିଲି। ଭାବୁଥିଲି ମାର ପାଉ କଣ ଆବଶ୍ୟକତା ରହିଛି। ଏବେ ମୁଁ ତାପରେ ଆଙ୍ଗୁଠି ଉଠାଇବା ଆରମ୍ଭ କରିଦେଲି। ଛୋଟ ଛୋଟ କଥାରେ ଦୋଷ ଦେଇ ଦୂରେଇ ଯିବାକୁ ଲାଗିଲି। କିନ୍ତୁ ମୁଁ ତ ମା ନା, କଣ ବା କରିପାରିବି? ନିଜର ଏ ଦୁଃଖ କାହାକୁ ବା କହିବି? ଯିଏ ଦିନେ ମୋ ଆଖିର ତାରା ଥିଲା, ଆଜି ସେ ହିଁ ମତେ ଆଖି ଦେଖାଉଛି। ଯାହାକୁ ଦିନେ ମୁଁ କଥା କହିବା ଶିଖେଇଥିଲି, ଆଜି ସେ ହିଁ ମତେ ଚୁପ୍ ରହିବାକୁ ବାଧ୍ୟ କରୁଛି। ନାନାମାୟା ଗୀତ ଗାଇ ଯାହାକୁ ଦିନେ ମୁଁ ଶୋଇ ଦଉଥିଲି, ଆଜି ସେ ହିଁ ମୋ ଆଖିର ନିଦ ହଜି ଯାଉଛି। ଯାହାକୁ ଦିନେ ମୁଁ ହିସାବ ଶିଖେଇଥିଲି, ଆଜି ସେ ହିଁ ମୋ ଠିକ୍ ଭୁଲର ହିସାବ କରୁଛି। ଯାହା ପାଇଁ ଜୀବନର ସବୁ ଖୁସି ଭୁଲିଗଲି, ଆଜି ସେ ହିଁ ମୋର ଏ ଶେଷ ସମୟର ଦୁଃଖ ଦେଇ ଚାଲିଛି। କିନ୍ତୁ କଣ ବା କରିବି, ମୁଁ ତ ଜଣେ ମା ନା।
खोजे ममता हाय रे माँ खोजे ममता माँ खोजे रे माँ खोजे माँ खोजे माँ खोजे ममता हाय रे माँ खोजे समय निःशब्द थाए किंतु नीरव नहे और जितेबाला से कहवा आरंभ करे सेतेबाला जना पड़े किए निजर और किए नामक मात्र एमती एक मोड़ मो जीवन में भी आसीथिला ए नया सहर मते खिन्न करबाक लागिला बिना दोषर चाकरी चलीगला पाखरे पैसा सरी जीवन साथी भी परा करदेला जीवन चलापथरे संपूर्ण एका हो मो माँ कथा मन पड़ा मो मार से निस्वार्थपर भल पाइबा और अतुलनीय त्याग आखि आगे नाची उठिला घर को फेरी देखे तो माँ माँ ए माँ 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 सतरे माँ पाखरे थिबा बेले तोर से त्याग और भल पाइबा को केवल अनुभव कर पाइलेनी और दूर थाई भी सुनी पाइलेनी तोर से पुकु फटा पेर हो वेदना ना मु केबे जाइबा को चेष्टा कली ना तू केबे जानिबार सुजोग देलु तोरा माँ निजर सब खुशी और सब सुख को जलांजलि दे मो जीवन में पूर्णता आनी देलु निजे कंटकित पथ को आदरी नहीं चला पथ को कुसुमित करदेलु शेष तो स्नेह प्रेम बिना बंचा को मत एका छाड़देलु क्षमा कर क्षमा कर
तेरे हतभागा पुअटाକୁ କ୍ଷମା କରିଦେବୁ।